ทุกข์ฉันตาชาจองชาอาจารย์เตยาเจตนาโดโลกหลุดาริยะตุญีโดสันดาสุราบาเลลุเมโกนทุบปิรอภิเษชามะซวยทุกข์กามาฉันตาจินญาเรสุราตุญีโดสันดาဆင်းရဲခြင်းနဲ့ပုဂ္ဂိုလ်ဟာတရားမှမရှိဘူးချမ်းသာခြင်းရတယ်။သို့သောလူတိုင်းချမ်းသာသလားမချမ်းသာဘူး။ဘာကြောင့်မချမ်းသာသလဲ။မချမ်းသာခြင်းရဲ့အကြောင်းချမ်းသာခြင်းရဲ့အကြောင်းဆိုတာဒီနှမျိုးကိုခွဲခွဲခြားခြားသိရှိကြရမှာဖြစ်တယ်။မြတ်ဗုဒ္ဓရဲ့အဆုံးအမကိုရထားတဲ့ဗုဒ္ဓဘာသာဝင်သူတော်စင်တွေဟာချမ်းသာဒုက္ခရာကြောင်းဘာဆိုတာဖရာရဲ့အဆုံးအမသိရှိကြဖြစ်တယ်။ဘုရားရဲ့အဆုံးအမနဲ့အညီသိရှိကြ။လောကလူတွေဟာတင့်တက်ခုခါသမယမှာလည်းပဲပျော်ရွှင်ချမ်းမြေ့သောနှစ်သစ်ဖြစ်ပါစေ။ Happy New Year လို့ပြောတာလေချမ်းသာဒုက္ခကိုပြောတာ။မွေးနေ့ခါသမယမှာလည်းတဦးနဲ့တဦးဆုတောင်းကြတယ်။ Happy Birthday ဆိုတာလေချမ်းသာဒုက္ခကိုပြောကြတာဖြစ်တယ်။ဒီစနေအပြလည်းပဲတဦးနဲ့တူဒီတွေ့ဆုံကြတဲ့အခါမှာမေတ္တာအနေနဲ့ဆုတောင်းကြတာချမ်းသာကြပါစေကျမ်းမာကြပါစေဆိုတာလေချမ်းသာဒုက္ခဆုတောင်းကြတာပဲဖြစ်တယ်ပေါ့အဲ့တော့လူတိုင်းလူတိုင်းမျက်နှိုးတဲ့အရာဟာဘာလဲလို့ဆိုရင်ချမ်းသာဒုက္ခတချို့ကထင်ကောင်းထင်လိမ့်မယ်ဘာကိုမျက်နှိုးတာရောလို့မေးလို့ရှိရင်ရွှေကိုမျက်နှိုးတယ်ငွေကိုမျက်နှိုးတယ်ယရဏတွေကိုမျက်နှိုးတယ်ပစ္စည်းဥစ္စာတွေငွေကြေးဓနတွေမျက်နှိုးတယ်ယာတုကုန်သိစီစိန်တွေကိုမျက်နှိုးတယ်လို့ဒီလိုပြောကောင်းပြောကြလိမ့်မှန်ပါတယ်အဲ့ဒီအပြောဟာဘယ်ကိုသွားပြီးတော့ပေါင်းစပ်မိတယ်လဲဆိုယာတုကုန်သိစီစိန်ဥစ္စာဆိုတာဘာအတွက်လဲလို့ဆိုယာတုကုန်သိစီစိန်ကိုအကြောင်းပြုပြီးတော့ချမ်းသာဝေကြည်တနာကိုအကြောင်းပြုပြီးတော့ချမ်းသာအဲ့ဒီချမ်းသာမှုကိုမျက်နှိုးကြတာသာဖြစ်တယ်ပေါ့ရသော်ဘုရားဟာဘယ်ခါပဲဖြစ်ဖြစ်အတွင်းကြကြအရင်ကြကြတရားဒေသနာတော်မျိုးဟောပြောတာဖြစ်လို့ဘုန်းကြီးတို့တွေဟာအလေးနဲ့ထားပြီးစဉ်းစားကြအောင်ဖြစ်တယ်တို့တွေလောကမှာဘာကိုမျက်နှိုးကြတယ်လဲဆိုရင်ချမ်းသာဒုက္ခကိုမျက်နှိုးကြတယ်လူတိုင်းလူတိုင်းဟာချမ်းသာခြင်းလို့ကြိုးစားကြတယ်ေချမ်းသာဒုက္ခရလိမ့်နိုးနိုးနဲ့ကြိုးစားကြတော့လည်းပဲချမ်းသာဒုက္ခမရဘဲနဲ့ဆင်းရဲဒုက္ခနဲ့ကြုံတွေ့နေကြတာဘာကြောင့်လဲချမ်းသာခြင်းရဲ့အတန်းနဲ့ဘာကြောင့်မချမ်းသာကြသလဲလို့ဆိုရင်ချမ်းသာဒုက္ခရခြင်းရဲ့အကြောင်းကိုအမှန်မသိလို့ပဲဒီလိုဆိုလို့ရပေါ့မြတ်စွာဘုရားပွင့်လာတဲ့အခါမှာမြတ်စွာဘုရားကချမ်းသာဒုက္ခရခြင်းအကြောင်းတွေကိုဟောပြောထားဖြစ်တယ်အဲ့တော့နံပါတ်1စဉ်းစားကြည့်ချမ်းသာဆိုတာဘာလဲခန္ဓာကိုယ်အနေနဲ့နေလို့ထိုင်လို့ကောင်းတယ်တက်တက်တာတာရှိတယ်စိတ်ချမ်းသာတယ်ဝမ်းသာတယ်ဝမ်းမြောက်တယ်ဒါတွေဟာချမ်းသာဒုက္ခလို့ခေါ်တယ်ကာယိကဒုက္ခနဲ့စေတသိကဒုက္ခကာယိကဒုက္ခဆိုတာကြမ်းမာနေတယ်နေလို့ထိုင်လို့ကောင်းတယ်စားလို့တောက်လို့ကောင်းတယ်သွားလို့လာလို့ကောင်းတယ်အဲ့ဒီကျမ်းမာမှုကိုအကြောင်းပြုပြီးတော့စိတ်ပျော်ရွှင်မှုချမ်းသာလို့ခေါ်တယ်ကျမ်းမာတာကိုအကြောင်းပြုပြီးစိတ်ပျော်တယ်စီးပွားဥစ္စာတွေတိုးတက်တာကိုအကြောင်းပြုပြီးတော့စိတ်ပျော်တယ်တကယ်ချင်းအပေါင်းအသင်းတွေနဲ့ပြောကြဆိုကြဟိုဒီဒီလက်ပတ်လို့ကြည်ချင်တာတွေကြည်ရနားထောင်ချင်တာတွေထောင်ရတဲ့အခါမှာလည်းစိတ်ပျော်ကြအဲ့ဒီစိတ်ထဲမှာပျော်ရွှင်မှုခံစားချက်ဒုက္ခအဲ့ဒီဒုက္ခကိုပဲဒုက္ခနဲ့သောမနတ္တလို့ဆိုပြီးအဘိဓမ္မာမှာနှစ်မျိုးထပ်ပြီးတော့ခွဲတယ်ဒုက္ခကိုကာယိကဒုက္ခသောမနတ္တကိုစေရသိကဒုက္ခလို့ဒီလိုခွဲတယ်ဘာကြောင့်ခွဲရလဲစဉ်းစားကြည့်ချမ်းသာဒုက္ခရတယ်ဆိုတာချမ်းသာတယ်ဆိုတာအလုံးသိတဲ့အတိုင်းအဘိဓမ္မာသဘောအရစိတ်ရဲ့ခံစားမှုကိုပြောတာစိတ်ရဲ့ခံစားမှုလို့ဆိုတဲ့ကစိတ်แท้မှဖြစ်တဲ့သဘောတရားကိုဝေဒနာလို့ခေါ်တယ်။ဒုက္ခဝေဒနာဆိုတာစိတ်ကိုဆွဲမိပြီးတော့ဖြစ်တာဖြစ်တယ်ပေါ့။ကာယကဒုက္ခပဲဖြစ်ဖြစ်စေရသိကဒုက္ခပဲဖြစ်ဖြစ်
စိတ်ကိုဆွဲမိပြီးဒီစိတ်ထဲမှာဖြစ်ပေါ်နေတဲ့ကြည်နူးွယ်ခံစားမှုတွေကိုဒုက္ခတောမနာတာလို့ဒီလိုခေါ်တာဒါဖြင့်ဘာကြောင့်ဒုက္ခနဲ့တောမနာတာခွဲပြောလို့ရလဲလို့ဆိုလို့ရှိရင်ဒုက္ခဆိုတာဒီချမ်းသာမှုကဘယ်ကိုအခြေခံပြီးတော့လာတယ်လဲလို့ဆိုလို့ရှိရင်ခန္ဓာကိုယ်ရဲ့ ကျမ်းမာမှုနေထိုင်စားသောကောင်းမှုဒါတွေကိုအခြေပြုပြီးတော့ချမ်းသာဒုက္ခရတယ်ဆိုလိုတာကဘောဓိ origin ခန္ဓာကိုယ်အဓိကထားပြီးတော့ကိုယ့်ရဲ့ရုပ်ခန္ဓာကိုအကြောင်းပြုပြီးတော့ချမ်းသာတယ်။သွားနိုင်တယ်လာနိုင်တယ်စားနိုင်တောက်နိုင်တယ်ခန္ဓာကိုယ်ကနေလို့ထိုင်လို့ကောင်းတယ်အဲ့ဒီလိုနေလို့ထိုင်လို့ကောင်းတာကိုအကြောင်းပြုပြီးတော့ချမ်းသာတာကာယကဒုက္ခလို့ခေါ်တယ်။ အေးသောမနတ္တလို့ဆိုရဲစေတသိကဒုက္ခကြတော့ခန္ဓာကိုယ်နေထိုင်ကောင်းတာမကောင်းတာအဓိကမဟုတ်ဘူးเนาะခန္ဓာကိုယ်နဲ့ပတ်သက်မှုမရှိဘူးစိတ်ထဲမှာဖြစ်ပေါ်လာတဲ့ချမ်းသာမှုစိတ်ထဲမှာစတင်ပြီးတော့ဖြစ်တာကြည်နူးွယ်ရအကြောင်းအရာတွေကိုစဉ်းကျင်စဉ်းစားပြီးလူတွေဟာကြည်နူးနေတတ်ကြပျော်ရွှင်နေတတ်ကြကောင်းတဲ့တဲ့ရင်ကြားရွေးဖြစ်စေ ကိုယ်ရကျနာရရွေးဖြစ်စေစိတ်ထဲမှာပျော်ရွှင်နေကြနောက်ဆုံးမှာလူကတော့နေမကောင်းလို့လူမမာဖြစ်နေတော့လေတရင်ကောင်းလေးကြားလိုက်လို့ရှိရင်စိတ်ထဲမှာပျော်သွားတာမျိုးဖြစ်တတ်သေးတယ်ပေါ့အဲ့ဒါမျိုးကိုစေတသိကဒုက္ခသောမနတ္တလို့ပြောတယ် My origin ဒီလိုဆိုလို့စိတ်ကိုအဓိကစိတ်ကိုအခြေခံပြီးတော့ဖြစ်လာ စိတ်ကိုအခြေခံဖြစ်တဲ့ဒုက္ခကိုသောမနတ္တလို့ခေါ်ပြီးတော့ရုခန္ဓာကိုအခြေပြုပြီးတော့ဖြစ်တဲ့ချမ်းသာမှုကိုတော့ဒုက္ခလို့ဒီလိုခွဲခြားတယ်။ဒါဒုက္ခနဲ့သောမနတ္တခွဲခြားချက်ဒီလိုသွားတယ်ပေါ့။ဒါကြောင့်ကာယကဒုက္ခ၊စေတသိကဒုက္ခအလုံးဟာစိတ်ပါတာကြီးပဲ။ခန္ဓာကိုယ်ကစတင်ပြီးဖြစ်လို့ကာယကဒုက္ခ၊စိတ်ကစတင်လာတာဖြစ်သွားကြောင့်စေတသိကဒုက္ခ။ ခန္ဓာကိုယ်အနေထားဖြင့်ချမ်းသာမှုမရှိတော့လေစိတ်ပျော်ရွှင်မှုကိုအကြောင်းပြုပြီးလူဟာခန္ဓာကိုယ်အနေနဲ့နာရကျင်နာခိုက်တာခဲတာတောင်မှမေ့သွားတယ်စေတသိကဒုက္ခဆိုအဲ့တော့လောကီလူတွေဟာလောကသားတွေဟာဒီကာယကဒုက္ခစေတသိကဒီဒုက္ခဆိုရဒီနှမျိုးထဲမှာဒီကာယကဒုက္ခလဲလူတွေဟာဆုံးရှုံးတတ်တယ် စေတသိကဒုက္ခလည်းပဲဆုံးရှုံးတတ်တယ်။အေးအရိယသူတော်စင်တွေကြတော့ကာယကဒုက္ခဆုံးရှုံးတော့လေစေတသိကဒုက္ခဘယ်တော့မှမဆုံးရှုံးဘူး။အဲ့ဒါထူခြားချက်။ဘလောက်ပဲအခက်အခဲတွေ့ခန္ဓာကိုယ်ကြီးကဘလောက်ပဲဒုက္ခတွေရောက်နေတော်လည်းပဲအဲ့ဒီဒုက္ခရောက်မှုတဲ့အပေါ်မှာဝန်နေခြင်းချေကွဲခြင်းလို့ဆိုတဲ့ဒေါမနတ္တလေးမဖြစ်ဘူး။ ဒေါမနတ္တဆိုတဲ့ဝန္တာမှုလျော့ပါသွားတဲ့ဥပိ္ခာမြတာရပ်တန်သွားတယ်ပုရုဇေနေကြတော့ဥပိ္ခာအစင်မြံကဘူးဒေါမနတ္တဆိုတဲ့ဝန်လေးချေကွဲခြင်းတိအောင်ရောက်သွားတယ်ဒီလိုကွာရသော်ဘုရားသခင်ကိုရောမြတ်ဟာဒေဝဋ္ဌတရဲ့လှုပ်ချံမှုကြောင့်ကေစကုတောင်ကြောက်တုံးကြီးကိုလှိမ့်ချလိုက်တဲ့အခါမှာ เจ้าဆောင်ကြီးတကူနဲ့အဲ့ဒီကြောက်တုံးနဲ့တိုက်ခတ်ပြီးပဲ့ကြလာတဲ့ကြောက်ဖက်ကလေးကမြတ်စွာဘုရားခြေတော်ကိုဝဲမှန်တယ်အလွန်ပဲနာကျင်ဆင်းရဲမှုဖြစ်တယ်သို့တော့မြတ်စွာဘုရားစိတ်ဆင်းရဲမှုလုံးဝမဖြစ်ဘူးသို့တော့ခန္ဓာကိုယ်ကတော့အလွန်နာတယ်လမ်းလျှောက်နိုင်ခြင်းမရှိလို့ရဟန်းတော်တွေဟာမြတ်စွာဘုရားကိုထမ်းစင်နဲ့ထမ်းပြီးတော့ဇီဝကရဲ့တည့်ရဲ့ဥယျာဉ်ဘက်ကိုတ
ญาติกามานัตติภิมารีลาจะเลยลาพี่တော့ยัสสอพยากูตะเรมเมจะฉิเราดันยายะตัวละสรุปยัสสอพยากายิกะทุกข์อเนเนอลนเปญฐานเนี่ยหลุดเปียวอลนเปญฐานเนี่ยกายิกะทุกข์โหขันษาเนี่ยตัวเลยสิทธะอเนเนี่ยยัสสอพยามาขันษายะหมู่เปญฐานน่ะไม่ใช่อูอเปญไม่เป็ดผู้ดิโลสรุปอเปญไม่เป็ดผู้
ဒုက္ခကိုလစ်လျူရှုထားနိုင်တဲ့ဥပေက္ခာနဲ့နေတယ်။ဒါကြောင့်ယအခါမှာဖျားကိုလာပြီးခိလနာလာမေးကြတဲ့နတ်တိဖြစ်မာတွေကယသော်ဗျာအလွန်ကြီးကျယ်တဲ့ထမ်းရာကာယကဒုက္ခကိုခံစားနေရတော့လေမြုံမပြတ်တာကိုသိပြီးယသော်ဗျာကိုတကယ်ကိုမြင့်မြတ်တဲ့ယောက်ျားမြတ်ဖြစ်ပါပြီလေလို့ချီးမွမ်းပြောဆိုသွားတယ်ဆိုတဲ့ ဒီတုတ်တံတစ်ခုရှိတယ်။အဲ့ဒီတုတ်တံတန်ယုတ္တနိဂေမှာပါတဲ့တုတ်တံ။ဟိုနတ်တွေပြမာတွေကလာပြီးမြတ်စွာဘုရားခြေထောက်မှာပြင်းထန်တဲ့ဒါယာရထားတော်လဲပဲဒီစိတ်တောကဒေါမနတ္တဆိုတာမဖြစ်ဘဲနဲ့ဥပိ္ခာမြအနေထားနဲ့ပဲစိတ်ဓာတ်ထိခိုက်မှုမရှိဘဲနဲ့ နေနိုင်တာကိုတန်အောင်ပြောဆိုကြဘုရုဇင်နေဆိုလို့ရှိရင်ဒီလိုနေနိုင်စွာမရှိဘူးကာယကဒုက္ခဖြစ်တာနဲ့စေတသိကဒုက္ခကနောက်ကလိုက်လာဒါကြောင့်မို့မြတ်စွာဘုရားတုတ်တန်တစ်ခုမှာဆိုရင်ဟောတာကာယကဒုက္ခဖြစ်တာဟာမျှတံတစ်ချက်စူးတာပဲတဲ့အဲ့ဒီကာယကဒုက္ခပေါ်မှာဖြစ်ရလေခြင်းဆိုပြီးတော့ဒေါမနတ္တဖြစ်တာ วันเนจิกวยมุဖြစ်တာဒုတိယမြားတစ်ချက်ထပ်စုခြင်းပဲဟောကိုယ်ကမှငကိုယ်တည်းကခန္ဓာကိုယ်မှနာကျင်တဲ့ဒုက္ခဖြစ်နေတာဒါမြားတံတစ်ချက်စုနေတာပဲဖြစ်တယ်အဲ့ဒီပုံမှာထပ်ဆင့်ပြီးတော့စိတ်ကကံပြင်းပြီးဒေါမနတဖြစ်နေတော့ဟောစိတ်ကိုလည်းမြားတံစုလိုက်တယ်လို့ဒါရင်ယတလာလို့ဆိုမရဘူးပုထုဇဉ်တွေကဒီဒုက္ခကိုခံပြင်းတဲ့ဒုက္ခကလွတ်မြောက်ဖို့ ချမ်းသာဒုက္ခရလို့ရညာကာမဒုက္ခမျောလင့်တောင်းတနေခြင်းတခါမြားတံတစ်ချက်ထပ်ဆူးပြန်နေဆိုမြားသုံးချက်ဆူးတယ်လို့ခေါ်တယ်အဲ့တော့ကိုယ့်ကိုမြားပဲတစ်ချက်ဆူးတယ်လို့ဆိုတာဟုတ်တတိထားကြပါလို့နော်တေချာစဉ်းစားကြည့်ခေါင်းလေးကိုက်မယ်ခါနာမယ်သွားနာမယ်အေးနေတိုင်းမကောင်းဖြစ်ပြီဆိုရင် ငါခန္ဓာကိုယ်တော့မြားတစ်ချက်စူးနေပြီလို့တတိထားအဲ့ဒီပုံမှာဖြစ်ရလေခြင်းဆိုတဲ့သောကဒေါမနတ္တတို့လာလိုက်လို့ရှင်ဒုတိယမြားတံတစ်ချက်ကထပ်ပိုးသွားပြန်ပြီဟောဒီလိုဆိုထပ်ပိုးသွားအဲ့လိုပိုးသွားတာကိုအမှန်တိုင်းမမြင်နိုင်သည့်အတွက်ကြောင့်ဘာဖြစ်ပြန်ငါဒီချမ်းချမ်းသာသာနဲ့ရခင်ကလိုချမ်းချမ်းမာမာနဲ့ ကာမဂုဏ်အာယုန်နေနဲ့နေလဲရရင်ဘယ်လောက်ကောင်းမလဲဆိုတဲ့စိတ်အတွေးတွေကဝင်လာပြန်အဲ့ဒီဝင်လာတဲ့အတွေးတွေမြားတံတစ်ချက်ထပ်ဆူးခြင်းပဲဖြစ်တယ်ဒီလိုဆိုတယ်အဲ့တော့ပုရုဇဉ်ပုဂ္ဂိုလ်တွေဟာတစုံတစ်ခုဒုက္ခနဲ့တွေ့ပြီဆိုရင်မြားသုံးချက်အစုခံတာအေးယန္တာပုဂ္ဂိုလ်တွေတို့ဘုရားတို့ကြတော့ကာယကဒုက္ခဆိုတဲ့မြားတံချက်မရှောင်လွှဲနိုင်လို့ခန္ဓာဒုက္ခဆိုတာတွေ့
နဲ့ ရိမ့်မယ် သုံးတတ်တယ် ဒီ ဒုက္ခ ဘုံမှာ မှန်ကန်တဲ့ ရှုမြင် သုံးတတ်တယ် ဩ ဒါ ကာယက ဒုက္ခ ခန္ဓာ ကိုယ် အကြောင်းပြုပြီးတော့ ဒုက္ခ တွေ ဖြစ်တာ ဒီ ဒုက္ခ ကလည်း မြဲတဲ့ သဘော တရား မဟုတ်ဘူး ငါ မပိုင်တဲ့ အရာ ဖြစ်တယ် မမြဲတဲ့ အရာ ဖြစ်တယ် မပိုင်တဲ့ ကိုယ် အလို တိုင်း ဘာမှ မဖြစ် နိုင်တဲ့ အနတ္တ သဘော သင်္ခါရတရားတွေဟာသူ့သဘာဝသူ့ဆောင်းနေတာပဲလို့ရှုမြင်သုံးသက်ခြင်းအပြင်ဒုက္ခလစ်လျူရှုထားနိုင်တယ်ပေါ့ဒုက္ခကိုလစ်လျူရှုထားသည့်အတွက်ကြောင့်ဖြစ်ရလေခြင်းဆိုတဲ့ဒေါမနတလာလို့မရတော့ဒုတိယမြားမစူးတော့ဒုတိယမြားမစူးသည့်အတွက်ကြောင့်အဲ့ဒီဒေါမနတကလွတ်ရလွတ်ကြောင်းကာမတုခ္ခကိုမျောလင်းနေဆိုတဲ့တတိယမြားလဲစူးလို့မရတော့ဘူးလို့ဒီလိုဆိုတယ်အဲ့ဒါလို့မြားတစ်ချက်တည်းနဲ့လွတ
ဒုက္ခကိုရချင်တယ်ဆိုလို့ရှင်တကယ်ချမ်းသာဒုက္ခကိုရစေနိုင်တဲ့အကြောင်းတရားတွေပါတယ်လေဘုန်းကြီးတို့တွေမြတ်ဗုဒ္ဓကတော့ချမ်းသာဒုက္ခရချင်းအကြောင်းတရားတွေကိုရှင်းပြထားတယ်အဲ့ဒီရှင်းပြထားတဲ့အချက်တွေ
ထို့အတွက်ချမ်းသာဒုက္ခကိုရရှိနိုင်တဲ့အကြောင်းတရားတွေဒါဖြစ်တယ်။လောကလူတွေကတော့ငွေကြေးတနာများများရရင်ချမ်းသာလိမ့်မယ်ထင်တယ်။သို့တော့ငွေကြေးတနာရထားခြင်းအဖြစ်တောကဘုရားတို့ဘွားစီလာတာဖြစ်တယ်ဗော။ချမ်းသာတဲ့လူနဲ့မချမ်းသာတဲ့လူစဉ်းစားကြည့်။မချမ်းသာတဲ့လူကချမ်းသာခြင်း။ချမ်းသာတဲ့လူကရရှိထားတဲ့ပစ္စည်းဥစ္စာတွေပျောက်မှဆိုးရိမ်နေတဲ့တောကပူချီးတယ်ဗော။ပူချီးတယ်သူက လောကမှာပျက်စီးဆုံးရှုံးမှုအကြောင်းပြုပြီးတော့တောကဆိုတဲ့စိတ်ပူပန်မှုတွေရှိတဲ့လူတွေအတွက်ပို့ဆိုလာရှိတဲ့လူတွေအတွက်ပို့ဆိုတယ်မရှိတဲ့လူတွေကတော့ရှိချင်တာပေါ့အဲ့တော့ရှိခြင်းဟာအပြစ်လားလို့ဆိုရှိတာအပြစ်မဟုတ်ဘူးရှိတဲ့ပုံမှာတွေ့တာမှုကသာအပြစ်ပဲရှင်းချထားနိုင်ရမယ်ရန်ကုန်မင်္ဂလာဈေးကြီးမီးလောင်တော့တကယ် တရားဓမ္မပြေဝနေတဲ့တကမိလောင်နေတယ်လို့သတင်းတွေပေးကြညတကောင်ကျော်နှစ်ချက်လောက်အဲ့တော့မိလောင်နေတယ်ဆိုတော့ကြားပါတယ်ဟဲ့မိလောင်နေတာကြားတယ်ကိုလည်းဘာမှမတတ်နိုင်တော့ကဲအေးအေးပြတ်မခံတော့ဘူးအိတ်တော့မယ်ဆိုပြီးတော့အိတ်တက်ဒါတကယ်အစ်စ်ပဲဟုတ်လားတောကမဖြစ်ဘူးဒါဘာနဲ့သူတွေးပြီးတော့နေတယ်လဲဆိုရင်သူ့မေးချင်သိလောကကြီးဟာ တန်ကုတ္တထလဘာငါဖတ်တတ်နိုင်မှာလဲဆိုတဲ့အတွေးမှန်ကန်တဲ့အတွေးတခုကိုမတတ်နိုင်တာတခုအတွက်သွားပူပန်းနေသည့်အတွက်ကြောင့်အဖြေမဟုတ်ဘူးဒီလိုဆိုလို့ရနော်ကိုမတတ်နိုင်တာတခုဒါအရှုံးပေးတာလားဆိုအရှုံးပေးတာမဟုတ်ဘူးနော်အရှုံးပေးဖို့ပေးနေတယ်အမျိုးကြီးရှိတယ်တချို့ကလည်းတခုခုပြစ်သွားလို့ရှင်ထမင်းအိုးကွဲတော့ရွှေစည်းကုန်ဆိုပြီးလူလိုက်တယ် ထမင်းအိုးကြီးကြာကွဲသွားတယ်ရွှေစည်းကုန်ဘုရားအလှူပါဤကွဲမတူတူတော့မတူဘူးဆိုအဲ့လိုဟာမျိုးမဟုတ်ဘူးမဟုတ်စေရဘူးပေါ့ဒါနဲ့ပတ်သက်ပြီးတော့ရှင်သာရိပုတ္တရာတို့ကိုဆွန့်ကပ်နေတဲ့ဘန္ဓုလစတုကြီးကတော့မြတ်စွာဘုရားလက်ထက်ကဘန္ဓုလစတိနာပတိစတုကြီးကတော့မန္လိကာလို့ခေါ်တယ် ရှင်သာရိပုတ္တရာတန်ဃာတွေကိုဆုံးကပ်ရင်ကနေပြီးတော့ထောပအိုလာကြွက်ွဲသွားကြွက်ွဲသွားတဲ့အခါမတော်တဆထိခိုက်ပြီးကြွက်ွဲသွားရှင်သာရိပုတ္တရာပြောတယ်အေးဘာမှမတွေးနဲ့ကွဲရတဲ့အရာကွဲတာပဲဆိုတော့အဲ့ဒီကမကြီးကခါးကြားကစာထုတ်ပြရှင်သာရိပုတ္တရာထုတ်ပြီးကတ်အရှင်ဘုရားနဲ့ထောပအောင်ကွဲတာလောက်တော့တပည့်တော်ဘာဖြစ်မှာတော့နဲ့အဲ့ဒီစာကဘာဆိုထားတော့ဆို သူ့ရဲ့ကျင်ရာဖြစ်တဲ့ဘန္ဓုလစတုကြီးနဲ့သာ30နှစ်ယောက်အခုပဲအသက်ခံရရပြီတည်သွားပြီဆိုတဲ့သတင်းเนาะဆုံးကနေတော့အဲ့ဒီသတင်းရောက်လာတာအဲ့ဒီရောက်လာတဲ့ဆန္ဒလေးကိုခါးကြမှာဒီတိုင်းညှက်ထားပြီးဆုံးကမပြက်ဘူးအပြုံးမပြက်ဘူးလုံးဆရာရှေ့လောက်ဘယ်လောက်စိတ်သက်တည်ငြိမ်မှုရှိတယ်လဲဆိုတာစဉ်းစားကြည့်ပေါ့ဩစိတ်ကရောက်ရခတ်ပြီးတော့ငိုတော့ရောဘာဖြစ်ဘာမှမဖြစ်ဘာ
ပြီးတော့စိတ်မပူပါဘူးတဲ့ဒီမဲ့ဆိုပြီးတော့ရှင်သာရိပုတ္တရာလက်ထဲစာလေးကတ်အဲ့တော့အဲ့ဒီခေတ်ကစာရေးသားရှိတယ်ဆိုတာလက်ထဲထောက်ထားတစ်ခုဟောရှင်သာရိပုတ္တရာစာလေးဖတ်ကြည့်လိုက်တဲ့အခါကျစာထဲမှာရေးထားတယ်ဘာနူလာစေတူကြီးရောသူသားတွေရောအကုန်လုံးတတ်ခံလိုက်ရပြီလမ်းမှာအားလုံးသိသွားကြပြီဆိုတဲ့သတင်းရောက်အဲ့ဒါတော့စိတ်မပူဘူးလို့ဆို အင်တန်ကိုတတ္တိရှိတဲ့စိတ်နေသဘောထားတွေပဲအဲ့ဒါဘုန်းကြီးတို့တွေလေ့ကျင့်ပြီးတော့ယူချရမှာဖြစ်တယ်ဘာလေ့ကျင့်လို့ရှိရင်ဒါတွေကမရဘူးဘာနဲ့လေ့ကျင့်ရလဲဆိုတန်ကုဋ္ဌိတလဘဆိုတာအနည်းဆုံးလေ့ကျင့်မှုပဲငါဘာတတ်နိုင်မှာလဲမြတ်စွာဘုရားဟောတာတန်ကုဋ္ဌိတလဘဒီကိစ္စငါဘာတတ်နိုင်မလဲဆိုတဲ့အတွေးနဲ့တွေးရ သူဘာသူဖြစ်ချင်ရဖြစ်တာငါဘာမှမတတ်နိုင်ဘူးမတတ်နိုင်မဲ့အတူတူတော့ငါယင်ထဲကပူးနေလို့အပူပဲကောင်းတဲ့အတွေးတွေပဲပြန်တွေးနေလိုက်တယ်ဟောဘုရားကုံတရားကုံသံဃာကုံပြန်တွေးနေလိုက်မယ်ကိုလုံးတဲ့ကုသိုလ်တွေအေးတနေ့ဆိုတာလောကကြီးကပျက်စီးသွားမှာပဲတို့အရင်ကလူတွေလည်းပျက်စီးခဲ့ပြီတို့တဲ့အရင်ကလူတွေတယောက်မှမရှိတော့တွေးလိုက်လေဘမရာဆွေအနေကိုပြန်တွေးကြည့်ကိုနဲ့အနီးဆုံးစေဟော
เมนูเมนูสามสิ่งเมนูเมนูมีสิ่งตีบ่ตีบ่แล้วมีสิ่งไปใส่เนื้อดูเลยไอ้เขี้ยกาดูเลยเดี๋ยวผมจะเอากองตัวไปมีสิ่งปีสี่เด็กกายอ่ะเบสิ่งอากงลงตัวสกายดูสกายนั่งอะไรจีไรนี่ไอ้ดีมิวซาบีดีทองตัวนั้นเด็กขยันสอยอย่างนี้เนี่ยป้องคนยาสีตัวสีเดียร์ไม่สิ่งตู้ไปใส่เนื้อปีสี่เดียวสีเดียร์ไม่สิ่งอากงลงทาง ดูแลที่ได้ไหมสุราที่ด้วยมันกันเนี่ยด้วยกูเนี่ยต่อกับตาพิเศษบ่ตาฮะเอ็มดามะยศสัตยาสมมาตยาจักที่สิทธิ์จินเจมุลขอสิทธิ์จินเจมุลเนี่ยกูจุดเดียวมีรู้เส้นสายด้วยขอทายาพิเศษเอร่าอันนั้นตามมุสีเดียด้วยกูเองแต่กูจะทำลับ แต่กูโดนเอทัลลับที่มันมีอะไรตัวพิเศษอะไรตัวอะไรมางาคาเวนไนน่างาพามาไม่ชิวงาบัตรไนมาเลยสุดเลยแต่กูจะทัลลับงาบัตรไนมารู้สุดเลยดุยฮะมันกันเนี่ยดุยรักกูเอรีเดปูดุยเลยสิโอ้ติงคาราสวามันมีอะไรลูติงคาราพิเศษติงคาราอารมณ์ตัวนี้จะต้องมาเลยโอ้ดูข่ายอย่างนี้ดูสิกูตั้งนามาเสียดูข่ายเจ้าเนี่ยเลยด่าฮะ เสียดูข้าวสารเลยเมียเราตู้พิชเชนดังลูกเจ้าสี่นี่พิมพ์มาไหมเจ้าโกยตู้เลยยัดต่อมาไหมฮะเส้นสาบีรู้ขันในอยู่มวยอะไรพิชเดบ่มวยไหนบาปเลยอากูตู้ดิพิมพ์ที่บ่มาบัจจิมาเช่าบัจจิมันนัดดิพิบีอากูตู้ดิพิมพ์แต่ช่วงนี้อากูตู้พิมพ์อยู่ในมังกรนะกางกายเองกูกางกูแล้วที่เนี่ยทัวร์อะไรมีอยู่สมรู้เดลี่เอเรลู ดูข่าดีพอมาดูข่าดีทัศน์นามอยู่ที่เชลล์ได้เด็บบ่ปุระย์ตาโรตมีโรดีมันกันเนี่ยดุยดีดุยปีโรดีเสียดูข่าดีเอาอิติคันเนี่ยเสียดูข่าดีกันลอยลอยจังฉันน่ะดูข่ายาจังสุดยศพยาโหดอะไรสิเลยเอริฉันน่ะดูข่ายาจังเตียรีกูตั้งนามพี่อังจูซาบุลูเร็บบ่ กายกับทุกขเวพิพิเสรีกับทุกขเวพิพิดูดูดูไปเลยยาอ่อนลงมาเลยสุดยศสัพยาโหดอะไรฉันน่ะทุกขยาบุยาอย่างดีแล้วนี่กูยศสัพยาสันนิมิวปีตาดิเทมสันนิมิวปีตาสัญญาสัญญาเกิดสาอาเลียวสุฉันน่ะทุกขยาบุเลยเลิกกันยามาพิเดบ่นามาดิชีกังอาสาวิโร ยศวิยาหัวใจเนี่ยนามาดีกันอัตถามิสัตถามิทุกขะตาหายาอาจารย์เกษารีพอลาลุสิอปองเต็นสีละอมีมูดเรียบเสด็จบ่ฉันมาสุราฮะที่คันธรรมุเปล่าละตัวโตรวยกุมูรีเชนีกองมูรีกุยินยมเปล่าฉันมาลุดินยามาเปล่า อัตถามิสัตถามิกูมาลุเสียกิสะจังกิสะนี่สิลาลุสิตาหายาอปองโฟอปองกองไม่สวยเขาเนี่ยฮะตุขะฉันน่ะบุจังไม่พิเศษแกเออสูรุระกะลูกว่ายาวลาลุสิอปองเต็งเขาเนี่ยสิบุลุเรศุลาเปียร์นะบองเต็งเขาสิเดี๋ยวจะกูกรายกะอปองเต็งเขาพิพูลุ กูกูเรงก็ไม่สวยกองพิมากูไม่สวยกองยามพิเดบ่กูกูเรงกูก็ไม่สวยกองพิอ่ะยินจูซาเอ็ดมากูก็ไม่สวยกองพิเออาจารย์เกษาบอกลาลุสิอาบ้องเดนี่เอาไว้วันปีกุญย์สาวยาดีจะจังที่เกษาเด็กกูอ่ะเรื่อยๆกูเนี่ยปีตัวแค่จงด้วยเลยอาเมียก็ไว้ปีรอพิมาตัวเรื่อยๆกูเนี่ยปีตัวปากเกษาเว็บปอบ เนาะคุกเข่าสุดตายนายพากย์สาวไปปอบอับปองอันเดียวยังสีเด็บปกุฮะเรื่อยๆคุณเนี่ยปีตัวเลยแบบเป็นไม่อาบุลุสุลไอ้รกสุลุระก็กิสาสีเลยสิโกกาเล่ปองเต็งกองเตียวพิบีมันดีเสียงอาบุตุมยาเอาดีไว้ลบไปยามเอาดีรุสุลุเลยปอบอพอสุระตาหายะตาหายะสุดีมาตาหะสุระอดูระกว่า อายะสุระพิจารณาไปกิสาไปพิบีอดูเรกว่าลบพอกายเป็ดลูกยานะ ต,
ตาหายะตั้งแต่เจ้าป้องเต็นส่วนลูกพ่อไก่เป็ดอาเวพี่ตัวดูลาดูซาดูลงงานไก่ดูลูกจ้าเอริลูกตาหายะหรือชิมะกิสัตคือลูกเล็กกูเนี่ยพี่สินไหนเนี่ยสุดตาหายะกูกูไรเนี่ยตาหายะของพี่องลูกถามว่าตัวยาสีกับตาหายะหรือเลี้ยงมาพี่เด้อดูสุดเลยถ้ากับอันนี้เนี่ยลูกอเมกิสัตเนี่ยปัตตาลีเปล่า นอกจากคือว่ากูยิ่งกูละกิสัตคือเนี่ยปัตตาลีเปล่าเขาน้องจะคือว่ากูยิ่งกูละกิสัตคือเนี่ยปัตตาลีเปล่าเขาน้องจะคือว่ากูยิ่งกูละกิสัตคือเนี่ยปัตตาลีเปล่าเขาน้องจะคือว่ากูยิ่งกูละกิสัตคือเนี่ยปัตตาลีเปล่าเขาน้องจะคือว่ากูยิ่งกูละกิสัตคือเนี่ยปัตตาลีเปล่าเขาน้องจะคือว่ากูยิ่งกูละกิสัตคือเนี่ยปัตตาลีเปล่าเขาน้องจะคือว่ากูยิ่งกูละกิสัตคือเนี่ยปัตตาลีเปล่าเขาน้องจะคือว่ากูยิ่งกูละกิสัตคือเนี่ยปัตตาลีเปล่าเขา
Xiao ye ta ta, ame ta ma kong. Xiao ye ta ta, lu ma lu wa wu lu biora le, te be ma ho pu. Hola, bien lu yao ye re lu ga ta miu shi di di. Eri lu ha miu solo ra ma ho pu. Sai ta ani ne yao ye ra solo re bo, no? Ami ga, pa hi ne cha jui jui, sa lai de. Lu se a si ra lu de. Ta dwe pya ta na lu ma niu, no? Chu che le, chu ne sa lai de, chen che, chu ne sa lai de. ยาดาเนี่ยจินัดไล่တယ်ဆိုတာအလုတ်မပြက်အကံမပြက်လှုပ်ရှားရှိတာလှုပ်တယ်ရတာနဲ့จินတ်တယ်ခြေမမြဘူးလို့ဆိုလို့ရတယ်เนาะအင်္ဂလိပ်လို့ဖတ်စတီဒီယပ်လို့ခေါ်တယ်စီစားအကြောင်းနဲ့လို့ခေါ်တယ်အဲ့ဒီလို့စီစားအကြောင်းနဲ့ပုံကူမျိုးမဖြစ်စရာဘူးတဲ့ဘယ်ရာနဲ့ပတ်သက်ပြီးတော့เนาะဟိုจินတ်နိုင်တဲ့စိတ်ဓာတ်မျိုးမွေးမြူပါမယ် ဒါဖြစ်မကြိုက်ဘူးဟိုအဖြစ်မကြိုက်ဘူးဒီအဖြစ်မကြိုက်ဘူးဆိုတာမျိုးမလုံးရဘူးလို့ဆိုလိုတယ်ကိုယ့်ကိုယ်စိတ်ကိုညှင်းဆဲနေတဲ့ပုံကူမျိုးဖြစ်တတ်တယ်လူဟာကိုယ့်ကိုယ်တောင်ကျင့်တတ်တာမှမဟုတ်တာတခါတလေじゃအဲ့တော့မကျင့်တတ်တာတွေကိုသွားတွေးမနေနဲ့ရတာနဲ့ကျင့်တတ်လိုက်တယ်လှုပ်ရှားရှိတာလှုပ်မယ်စူးစမ်းရှာရှိတာစူးစမ်းမယ်ဒီလိုဆိုလိုတာเนาะရတာနဲ့ကျင့်တတ်တ
ဒီလိုပဲလူကနောက်တစ်ခုသွားရှာနေတယ်လေအဲ့ဒါလို့ဖြစ်တယ်ဒါကြောင့်မြတ်စွာဘုရားဒုက္ခိဒုက္ခယာဣတရိဒရေနာယာယာသမ्याने ချိန်တမ်းမှုဟာချမ်းသာဒုက္ခယာခြင်းအကြောင်းပဲလို့ဆိုတယ်ကဲနောက်တစ်ခုအလုံးအရေးပါတဲ့ဟာတစ်ခုဒါကတော့အတ္တသင်္ချာရှိနေတယ်ဟောရောင်ရဲထရမယ်လို့ဆိုတာ ပုံညာတုခံဇီဝိတသင်္ခယံလူဆိုတာတနေ့သေးမှာပဲအဲ့ဒီတနေ့သေးမဲ့လူချင်းမှာဘာဟာကိုအတွက်အရေးကြီးဆုံးလို့ဆိုဇီဝိတသင်္ခယံမိအသက်သေးဆုံးနေတဲ့အချိန်အသက်ကုန်ခန်းသွားလို့ဆုံးသက်သွားတဲ့အချိန်လေးမှာပုံညာကိုလှုပ်ထားတဲ့ကုသိုလ်ကောင်းမှုဟာဒုက္ခချမ်းသာဖို့အတွက်ပဲအားကိုရှိတယ်လေငါမှာဒါနကုသိုလ်ရှိတယ်ငါမှာသီလကုသိုလ်ရှိတယ် ငါမှာကမ္မထမ်းပါဝနာတွေပွားများထုတ်တာပဲနှစ်နှစ်ငါကျင့်ထားတယ်ဆိုတယ်ဒါနကောင်းငါဘယ်လိုသီလတွေစောင့်တည်တဲ့ဥပုဒ်တွေစောင့်တည်တဲ့စသဖြင့်ကိုလှုပ်ထားတဲ့ကုသိုလ်ကောင်းမှုတွေတေခဏိကိုတယောက်တည်းသွားရတော့မယ်ဆိုတဲ့အချိန်လေးမှာတကယ်ကိုစိတ်ကျေနပ်စရာကြီးဖြစ်တယ်တို့ဆိုလို့ဒါနော်အဲ့ဒါကြောင့်မို့အဲ့ဒီအချိန်မှာလူတွေကအားအငယ်ဆုံးပဲအားငယ်ဆုံး တချို့ဆိုလို့ရှိရင်စပါစို့ကင်ဆာယောဂါတို့တည်တော့မယ်ဆိုတာလူတွေဟာတချို့ကြတော့မသိအောင်ဖုံးထားကြမသိအောင်ဖုံးထားအဲမသိအောင်ဖုံးထားတာကောင်းသလားလို့ဆိုလူမှာတတ္တိကိုအစရဲမွေးထားတနည်းသေးမယ်ဆိုတာကိုမွေးထားဒီဗုဒ္ဓဘာသာမဟုတ်တဲ့ပုဂ္ဂိုလ်တွေတောင်းပါပဲ တေရာကိုရဲရဲဝံသိနိုင်အောင်ကြိုးစားထားတာရှိတယ်။အလုံးကြားဖို့ကြလိမ့်မယ်။အမေရိကန်သမတခရော်တယောက်ဂျက်ကလင်းကနေဒီလို့ခေါ်တယ်။ကနေဒီသမတကနေဒီရဲ့ဇနီးဂျက်ကလင်းကနေဒီ။အဲ့ဒီဂျက်ကလင်းကနေဒီဆိုတာနယူးယောက်မှာနေတယ်။သူ့ရောက်ကြသမတကနေဒီကတော့လောက်ကြတပ်ဖြတ်ခံလိုက်ရ။အဲ့တော့သူကတော့အသက်ကြီးလာတဲ့အခါမှာနယူးယောက်မှာ
Nira. Papsi donso, tuma, kulum yare, kinsa yoga pshet. Nangan yari baro, payoga sa, ticha toko, pamaja ro, tima chota. Tilo shenle, pamale, si nure tuma, tito ara tahu, tahu ma bioja. A ma biova nira posure. Todo, si menu ono, de ya hota, kokura le legend tahu lua. Era tu kinsa yoga sa, tire, kulum yahu sa, tire. ตีวิเรกเข้ามาตูเซยวันเซยไล่เซยบิตูเอ็งกันนิบาริจานานาเปลี่ยนเซเนเยโมโชเรตะตะยะณีเรผีเล่งเปลี่ยนเซมิรตะพัดหลอกเอ็งเปลี่ยนบิรตูหาดิโยคะตะตะเรเซลีหลอกเพซาบิเอลุณีดิมะญีมะญูเวเนเอยะบอมมาเอยิเมติส่งตัวเรลุโซโพระวะตามะหอบฟูตู ไส้สุดาลุลุยาเลยลุสุลุเลยเนาะเออะไรลุมะหุบเว้ยเนี่ยเตียมาจองลุพุ่งผีท่าจาเลยเปล่าเลยไส้เสียมาสุลุสุบิรพุ่งไม่ได้อยู่ละเตียมาเลยเตียได้อาการจะเราเชื่อมกันไม่เลยไม่กันไม่ผิดเออะไรลุดิผิดได้ถ้าจะมุยัสสาวะปุญญังทุกขังชีวิตะติงเกยกุตุก้าวมุริอาโกไลพ่อนี่ดิ ยาสอบยาเย่ตุ๊ดดันพ่อท่าเร่ตุ๊ดดันนี่กูชินยมีรออาเปสกาสุเร่เดียหอท่าราชีอาเปสกาสุลูเรมาอาเปสกาเปียวอ่ะเอ้ยเช่นมาเนาะอาม่าไม่เจ้าเนี่ยแม่มากูตัวเรียนชีเนี่ยเจ้าเสียมหัวกูดูสุราฮัลล่ะประตูบ่มาตรวจดามูเรียไม่ท่านเนี่ยกูตัวกองมูเรียอายุยืดท่าเอ็ดลูอาเปสกาไม่เอาไปเปียวอ่ะ รู้สึกเลยเจ้าเสียไม่ใช่แต่ตาตัวไม่เยอะก็เจ้าตัวไม่ซาเดพิมพ์เจ้าจิมพ์เจ้าอาบีเรกาเจ้าบาเบพิมพ์กูดูเรื่องสิ่งนี้เลยสิ่งอีแต่ตาตาเล่นนี่ชอบปัญญาทุกขังสิวิตาเต็งขยามแต่ตีส่งเนี่ยใช่ไหมกูต้องการมาลองกูอากูเสียพิลูฉันนั้นดูขยามเอริใช่ไหมสิ่งนี้เสียพิลูรู้สึกเอริที่ส่งมาเจ้า กูต้องยังไงเล่าท่าจ้าลูกเปล่าลูกทำให้ยังสอบยาเนาะกูต้องยังไงเล่าท่าเด็กบุกหัวตีเย่เด็กลูกสาวเด็กลูกสาวตีร่าตีเย่เด็กพอท่าเลยยี่จีเด็กเช็ดกูไปคนนั้นก็คืออะไรเอ้ยฉันทำสุราแล้วทุกข์อะไรกงกงมาไปฉันทำอะไรลูกเบี้ยวมาไปทุกข์สุราเด็กคุยดีคุยล้านนี่มาไปเลยแต่เจ้าตาบตาทุกข์ตาทุกข์ปะฮานะ ทุกข์อารมณ์สมลนัยมาทุกข์สารพิษได้ในบัญชาทุกข์อารมณ์สมลมาสารทุกข์อารมณ์สารบาปยอดาโรขันงาว่าอุบยอดตั้งคิดดีนะเป็นสุปารานเนคันดาปีทุกข์ยศสวัสดิ์ทวิสัจจะมหาวัดทวิสัจจะยาเรปุกุริเมื่อนั้นทวิสัจจะสวายุติจารทั้งคิดดีนะอจินจูอาภิเษกเป็นสัพปะทานเนคันดา อุปาทานเนี่ยขันธ์งาบาหาดุขะดุขะเวแล้วดุขะกงองโลยขันธ์งาบากงมาดุขะกงมาสราวตรีทาวุยาสอบยามาเลยดุขะสีเดียร์ยานีเดียร์มาเลยดุขันธ์สีดุขะสีเดียร์สราวมาทาวุเอร์ดุขันธ์สุเรดีขันธ์มาพิจเอาขันธ์พิจเจ้าเดียร์ดีเพชรอะไรไหนมาดุขะสราวกงนับเช่นนั่นเจ้า ไอ้ดุขะกุมะทุกขะเสมาทาวระทุกขะสุรายานัยเนลุในบางกูอายุยืนบีงายาทาร์ดุขะขันธ์สิ่งนี้ดีลุยาระขันธ์กุมะทุกขะกุมะทุกขะกุมะชนะทุกขะสุรายามาสุเรอดุยเอเมียนิวดุยทับปุลลูอัดเดปโอ้โหน่าจะคุยจังกูเช่นเดียร์เนี่ยปะเตะทุกขะ มัตติยาดาโลกีโลกามาจินัสยาเก่าเนี่ยเราจะคุยกับบารุนสิอเมย์ปอมมาวุฒิอาชีราจินัสยาเก่าโลกาจิมาเจสุจิมาสงปกุชาจิอเมย์ฮันนัมติเพชรอเมย์ฮันนัมติอภิฮันนัมติทาวน์ทาณอุสลงฮันนัมติเพชรบาปิลุรุสุลุโลกาจิโกกูลาควินเปิลุอเมย์เพียฮันนัมติเพช แต่จะพูดอเมย์พี่พอมาพิสูจน์โลจุลัยอะไรสิจินนั่นเอง
ดูเรียบเยอะจังเลยหมดละตีเบียวบีดูเบียวละเจนัสยาวเบียวละปอตีเบียวบาบีดูเบียวละเนาะพม่าสักคำมาตีเบียวบาบีสุราที่เจนัมหูทุกพอเลยตัวพ่อไปทุกขามิดมัดเดียดาโลกีโลกามาอเมย์พม่าดาวน์เจเรอทอปิดเดียดาทุกขาอภัยพม่าดาวน์เจเรพิสุลายาบีอภัยอุปิสุลายาเรเมย์อุปิสุลายาเร งัดทาวนิจีเรสุระสิฉันนั่งเสียจีเป็นด่าเลตุขะตะคุเบลิตุขะตามิญญาด่าโลกิทอบยามิญญาด่าตุขะตามิญญาด่าสุระตามิญญาสุระตามนะตามนะตาภาวตามิญญาเสียให้คงยีดีเอริยังคงยีดีสีเดตามนะปุกุริโกตามนะเยคงยีดุริเนี่ยพิเศษเนี่ยตามนะปุกุยามิญญานุนุ เนาะลูเลียเรดังเลียเรโวจิวงเงี้ยพิวเลียเรสุโลกมาชั้นอาเจนจังตะคุเบพยามิญญาตายานาปกุริปอมาเลยมิญญาโนโนสิโคเลียเรปูโซเลียเรดาเลชั้นนาตุกายาเชนจังเมดากะดีกุตุกามุเนปัตเตปิโรกุตุอทุริโอทุบยาโลกมาลูไรลูไรฮะอเมชีเดเฟชีเดถ้าจังว่าอเมเฟปอมาโหดยาเจียมุลู เอ้กูเกิดเอ้กูเอ้เสียงธรรมะเรื่อยๆเนาะตัวเราเสียงปกุฎิสิเสียงธรรมะเรื่อยตัวเราเสียงปกุฎิพ่อมาดาวโอเดียชีพอยู่เนี่ยสุดาเลชันนั่นตุกายาเจนจังเลยสิจินนั่นเสียดีเบลุตัวเราสรุปเลยเอ้าปีเด็กขาดกูเจนเดียเนี่ยปัตเตอร์กูเอ้ยืดด้วยดีมาบาลีเย่ชีดเลยสุดตุกันยาวะสระตีลัง ตีละสุดเลยกูเช่นเดียวตีละสุดละกายกับมือวิสิกับมือเนี่ยอากุตุกุมลบบาบุลุเดชันบีชาวเจนทาระเนาะเดชันทาระปัณณิปัตตาเวรมณีเตฆาบรันตมารียามีคนอาศัยได้ตามันสวยสุดเสมาสุดเนี่ยงาเดชันนี่ละลูกเอาไม่เนาะงาเดชันงั้นพวกเราดูเรื่องงาไม่ลบบาบุอดีนาดานะงาไม่ลบบาบุ กามิทุเมสสาระมลบ่าวมุตาวาระมลบ่าวชาวมาตุระเวเดียชาวมาเมสกุยเดชันเจจิงาลกุเวเอริเดชันงาลกุตีชาจาเลนเนสิเทกันนลงเดมีสาวตีไลดาตมารานาสีรนาลุกอเรเอริสีรนาดีตีลาสีรนาตะคุเวเอตมารานาสีรนาสุขันยุเจกะรหอบีเลตุยจงลาเร ชนะกองกูลากายเดกูว่าปนาริบันดาวีรมณีดูสาวดีทาร์เอริมาชนะกองกูมัตตามีองเทนเทนไลทาตัมปัตตาวีรตีลูกคอเลยเอรินี่ยามากูตัวดูกูทายาตัวเนาะตัวบาซีซาลีเนี่ยโมบิไลก็กูมาไกเซจเนาะมาลาเนี่ยมาอะไรพักคะแนนเรามาเลวไลเนี่ยบอกเอริลูชาวนาอุสโลราบอก นับวิโรเลเซนซาอาทิตย์นี้ตุ้มยาเตตามีเดล่ะตุ้มยาอุสาโคมีเดล่ะตุ้มยาตามยาเจมามีเดล่ะมุตาวาระเลวมีเดล่ะตุรามีเรียโยเลกเอล่ะสุราโกกุปเชนเซนซาจีบีโองาทีกันนี่งาตีลาเรียโลน่ะทีตีลาโลน่ะฮะงาอริยาปุกุริเจนเนอเจนเดียโกงาโลน่ะเวงาเนอริยาปุกุริอริยาปุกุเนงาเจนอาเจนตูเนจาบี จินนั่นเสียจีดูเลยกูเช่นเดียวกันตั้งแต่จีได้ตู้มาเลยได้สิ่งงามมาเลยได้สิ่งตู้สิ่งงามสิ่งตู้ดูเว้ฮักกันแล้วตู้ดูเว้สุดาอุสันนัยยามโอ้เอร่าตีละปริภาวิตังสิทธาตีละเนี่ยสิ่งกูทงมันเนี่ยลูกคอร์เอรีทงมันทาร์เรตีละเนี่ยทงมันทาร์เรสิ่งเลียเบรมะเป็นอุสเวมชาร์โอ้ยาสอบยากะอุปมาเบทาร์เร ทว่าอุยอุยเรียนมิวบิโอเควเรเควเรคำอูเควเรก็เอามาใจไหมทว่าเดียบอดเดลมาไปยังลืมยาบุลีสิรุทว่าดูสิยีบอดเดลมาเอริได้เมตีลาบริบาวิดาเซย์สุราเอาสวยชาลมยาบุลีบอดเดลมาไปตัวแต่ว่ากูอ่ะบอกเสร็จเยกีสิกุตลาดามาตั้งเวทีอุดมภาเก่งเขมรียาคุดุมันเดียบอกสาวเนี่ย
Yegesi agudala dhamma davedi adho bhaking kumniya. Agudu mandamya avswe chare. Dhaadha bhavadaya nakuwe. Kulodhara gudwa nene lilu le maume dine. Apo swate mavadwa. No? Apo swate me, apo swate ne sa chanadukha yavu. Pandi bhima vyo. Dajamulu dilu hora. Tukhan yava sara tila. Yava sara odi ti tilan tila. Tukha chanavu trepe. Ero ngengeli saule kauna lula bai saule kauna udi tiyong tendere lu sura dila awo sa sura ngengerunga awo ha ate jiro wolu miyabu no ngengerunga wode awo miyo ate jima wolu shi tange biani da lu bioka ma we de jare lunga lu yare wode awo ku ate jiri wolu miyabu dila jaro Kalingeli saule chichu zia lula bain saule chichu ade yue jiro le chichu ama beka sensen jene sura tila be pshete po ngengeli saulo che o dolai ta kalili ne tila lunchun lula bain so o pyore pare yue lima kuchin tila li ne dolai ta pyore cha ade yue jire ka cha o luji teka bibi kuchin tila mielai ta chimwan se aji be ko Awo sasura elu chimama mogu, de chayera nari senu elu chimama mogu, dajamu tukha yawa sara tila. Tila ha, udi ti kaune sa, tatalu kaune lu piolu rave. Kuchin tila sa, tatalu sauti, tiru solura. Ngere chenga sabi, udi ti, dedi ti sauti valu tiru piora. Dajamu ngava tila u kao pesugedu mea melu, shetu rozeni ga piocha rapshete po. Kone tila, tila ne kuha, kwe me yao, chintong saunti chao ma, pshita po. Ho nao te kuha, tukha tata pate ti ta. Kojen tila si ra, chanda tukha ya chen chao so, apenge ya lute, tu chanda na chanda kha sa, tu tuwe. Tata yonji mu su re, tra te ya. Tani ya jen, kudu ye ya ma, sikwen sa re, tra te ya. Tra te ya so, kudu kamu, lukten ne lu, songcha te, tra te ya. Tadha gu dakha dakha dhimokha lu khore. Dhimokha sura somshata. Yonji thavi somshata. Lutin ne lupe sura somshache phe. Lume dame somshate, tila saudi me somshate. Tadha swa alu khore. Eri tadha deya kutanama dhishi nevi surushi. O kuduri kongyavi. Tadha shin tila le yare piezone. Bhavana le piezo ne alo kudu mandamiya yave. Bhavlu rozo kudu kambu poma sewen sara tadao. Sewen sara ye akong lode. Lusara. E dradiya kemere so kaune loku sewen sara so lode po. Dago pama lero yonji re le bior. Sika chini re yone. Yone so lekhan thare. Di loku loa melu lekhan ne. Chire sika le chinu ni re loa lao piore. Eri lu kaune lupo ma lekhan tha biro saithe ga le chinu ni re so yin kuduri yabi lu da omi biro tada si kuduri lampuen ni re dero so lu ra po no lu ra da kure re maho hu tila sao na kamathandiya atho da kudu miyo so okon lo ha tada ga ni toa kaja mu tada bhisan yasa bhya tada ha miyo si be Tara miyosi ku sai piyolai ma Nibhan Amyai Nibhan Mephu sore Adiyu tila ma Pshita po Di miyosi machine Sai lo piyolo ya ma Mophu Tuga sa Dilo solo ra Tara si bhi suyen Kudum mandamya Akum pshita po Daja mo Tata di si ya Kao ne lo Tata ye Dambu ku Nabiga Nadiga Pyo so cha Nata di yao ha Tiro me suin sainya, chainya ga chui yu la, lupi lu pu loro moho fu no. Tu po mui ma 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 piyo ro bu, wotare wote ga le, karay suin, mieran lan san ni le, ai chai ma, nyo nuan la, pantare pani ga le, nyo nuan la, popa ni me di piya, kanaku po ma, kanaku ye, ayao an sen ga le, mi mi la, karay lu lan lan san san,
Luri led to the valley, Mamma Jamshe, Melansano, Lee. Nadi Malavet, the Romas of Melansano, Yena. Nyungela. Erilu, Saini, Pia Lavisu, Eri Nadao, Abounde Nadaria, Uyenes Recordat. Nano Uyensura, Eri Yawian, Gomedor, Madame Lara, Lusso, the Yamadam made in Lupiora. Eri Uyenes Recordavi, Babio Jaronse, Tangaje. เมตุกฤบงยောက်อ่อนตัวทุกฤบงยောက်อ่อนตัวบิอกองสงละละบาโหยောက်อ่อนอยู่ไอ้ปอมมาซั่วๆเมี้ยๆจะอ่อนโจษาไว้พี่รอเปล่าจ้ะทุกฤบงโหยောက်อ่อนตัวสรแล้วบาโหลไม่สอนับพี่ลุพี่โหยောက်อ่อนตัวหรือเปล่าอกองสงละละบาโหยောက်อ่อนสรยงจีเจตระเดียวเปล่า เออตรุฑธรรมุธาระตระหะตะคู่เด้เว้ยหลุเปียวลุเปียวก็ปุ๊บไปเด้ปุ๊บไปล่ะพี่ลูกฤเยตัณหามาผิดตัดเด้ตระหะเตยะตะคู่ตรุมาจ๋าล่ะเว้ยผิดตระหะสิบิสวยตีลาแล้วลุญโญเด้เนาะตมะฤเด้ยะเด้ปัญญาแล้วยะอกုံผิดล่ะถ้าจังผมแยกสอบพะทีมาแล้วฮอดทุกขะตัตตาปฏิฐิตาตระหะเตยะกูเยเย็นเน่ณะลงเน่มาชื่อนี่บิสวยฉันตาทุกขะยะพี่เด้ดิปกกว่าฉันตาทุกขะยะเด้ เอ๊ะนอกตะคูก็อะเยชีดาอะยามาอสงผัดไปနိုင်น่ะก็ปัญญาเว้ยตระหะตะคูเนี่ยไม่ลงหรอกผู้อติปัญญาสรว่าปูเยชีเดอมาเนี่ยอมันตีบุสงผัดနိုင်บุกิเลสตาฤดูเผชาบุนิพพานโตตรึมิญมุสรว่าตระหะเนี่ยไม่อยากปัญญาไม่อยากได้จังผู้ทุกข์ปัญญายะปฏิลาบอปัญญาสรอลอนอเส้นตั้งเนี่ย อ๋อฉิงก็ปัญญาก็สะพี่แล้วกิเลสตาဆိုတော့အဆိုင်ခွဲတွေမောဟတွေဖယ်ရှားဖြစ်နိုင်တဲ့အသိပညာမျိုးအဲ့ဒီအသိပညာမျိုးကိုရခြင်းဟာတကယ်ကိုချမ်းသာဒုက္ခရခြင်းအကြောင်းပဲဖြစ်တယ်လို့ဒါကနောက်ဆုံးအဆင့်ပြောလိုက်တာเนาะအရတ္တပဲပညာဆိုတဲ့ပညာရပြီဆိုလို့ရှိရင်ကုန်ပြီးကိလေသာတွေကိလေသာတွေကုန်လို့ရှိရင်နိဗ္ဗာန်ကိုရောက်ပြီအာယုံပြုတ်နိုင်ပြီနောက်ဆုံးမှာ ခန္ဓာကိုယ်ထုတ်လုပ်နေတဲ့ကံတရားတွေဟာလုံးမဖြစ်တော့ဘူးကိလေသာတွေဟာအကူအညီမရှိသေးတဲ့အတွက်ကြောင့်ဘဝဆိုတဲ့ဒုက္ခမလာတော့ဘူးဆိုလိုတယ်အေးအဲ့ဒါတွေဖြစ်ဖို့အတွက်မင်းအရေးကြီးဆုံးကဘာတော့အခုမြတ်စွာဘုရားကဆောင်ရမာရေးကြီးပြောလာတာเนาะအခုဟာဘာလုပ်ရမလဲဘာလုပ်ရမလဲဘာလုပ်ရမလဲလုပ်ရမာရေးပြောလာတာနောက်ဆုံးအရေးကြီးဆုံးအချက်ကတော့ဆောင်ရမာကိုပြောမယ် ญาติสาวพญาก็ซาวยามาเนี่ยซาวยามาดีตะคู่ไปฮอดอัจฉินชุบไล่ลงสิบาไม่ลงเนี่ยบาลุซอดาไปอธิคเนาะกูโกเลยบวชมาณีลงสิบาไม่ลงเอาบาลุเอาไม่ดีตะคู่ไปกูตาตะมีดิกูเมษวยดิกูญีกูมองตมะดิตะติเปยบาไปเปียวนักคู่เลยไปเปียวดาไม่ลงเนี่ยดาลุดาไปเปียวล่ะดิเออญาติสาวพญาก็เลยนิคุ้นชุบอนีเนี่ยบาเปียวไล่ ปปานังอกรณังทุกขังมะก้าวมุอกุตะเมียโหลงว่าไม่ลงเนี่ยด่าช้ําตาเจ๋งเจ้าเมย์ช่องอ้ําหาเอาเปล่าเลยมะก้าวมุอกุตุเซยบามากกูไม่ลงเนี่ยเสยยุมมานี่ไม่มวยเนี่ยเสยยุมมามวยอเปียวสู่แล้วยุบมาเลยมั้ยอลุไกลแล้วยุบมาล่ะเลยเนาะเสยยุมมาสู่ดาบาฤดงสู่ดาติอ๋องโจษาตา Mental impurity, ဆယ်ယုံမှာရာဂရောဒမောဟရိယဆယ်ယုံမှာတွေပဲအိတ်သားဆိုတဲ့ โอ้เมษวพญาดีเจตนามาฮ้อไล่ตาส่งตัวน่ะเว้ยอกลุเตนนาฤดูก็เลยเปล่าเลยไม่ลุเตนนาก็เลยเปล่าเลยอเยจีซงอ่ะดีนักขุเว้ยไม่ลุเตนนาก็ไม่ลุเผ้ณีโบเนี่ยลุเตนนาก็ลุผู้ไม่ลุเตนนาก็ช่างยงตะคุเด้เนี่ยไม่ปีบุลุเตนนาแล้วลุผู้หลุทีดิรู้สู้ล่ะป้อเนาะไม่ลุเตนนาฤดูก็ไม่ลุเผ้ณีดาติลุเตนนาก็ลุออกมาเนี่ยฮะดีนักขุเนี่ยตั้วล่ะอเมยดา เอ้อแล้วจังหมดเตียเช็คกินตูรเซนปริตตะอปองนุญะพุทธะก็ทุกข์ชันมายาจีนอาจารย์นี่ปี้ๆสงๆเนี่ย
ဒီဒေသနာတော်မှာဟောကြားထားတာဖြစ်တယ်ဒီဟောကြားထားတဲ့အတိုင်းဆရာဆရာကိစ္စတွေအလုံးကခြုံငုံပြီးတော့ဟောထားတာဖြစ်လို့အကျဉ်းချုပ်အနှစ်ချုပ်ပြောလိုက်မယ်ဆိုရင်အာဂုတုမန္တမယမလုံးနဲ့ကုတုမန္တမယကုသနာအောင်ပြီးဆုံးအောင်လုပ်ဆိုတာဒီနှစ်ခုပဲရတယ်ပေါ့အေးအာဂုတုမန္တမယကိုရှောင်ကျဉ်ခြင်းကုတုမန္တမယကုသနာမှာပြီးဆုံးအောင်ပြုလုပ်ခြင်းအဖြစ် ချမ်းသာဒုက္ခဟူသမျှကိုရရှိနိုင်တဲ့မြတ်ဗုဒ္ဓရဲ့ဆုံးမကိုရရှိကြသည့်အားလျော်စွာဒုက္ခကိုပေးတဲ့ချမ်းသာဒုက္ခကိုလက်လွတ်ဆုံးရှုံးစေနိုင်တဲ့အာဟုတုမန္တမယတွေကိုရှောင်ကျဉ်ကြဖို့ကုသိုလ်မန္တမယတွေကိုကြိုးစားအားထုတ်ကြဖို့တို့တွေဟာတဏိဋ္ဌာန်ချကြရမှာဖြစ်တယ်လိုက်နာဆောင်ရွက်ကြမှာဖြစ်တယ်လို့ကိုယ်စီကိုယ်စီစိတ်ဆုံးဖြတ်ပြီးလိုက်နာကျင့်သုံးနိုင်ကြပါစေကုန်